တိုက်ပွဲပြင်းထန်လာစွာကြောင့် အရေးပေါ် နေရပ်စွန့်ခွာနေရရေ ကျောက်ဖြူဒေသခံ ထောင်နဲ့ချီ အကူအညီတိ လိုအပ်နေပါရေ။ ရခိုင်ပြည် ကျောက်ဖြူမြို့နယ်မှာ စစ်ကော်မရှင်နှင့် အာရက္ခတပ်တော်တို့ကြား လတ်တလော တိုက်ပွဲပြင်းထန်လာမှုကြောင့် ကျေးရွာ 17 ရွာက ဒေသခံ 2000 ကျော်မှာ အရေးပေါ် စစ်ဘေးတိမ်းရှောင်နေကြရတယ်လို့ စစ်ဘေးရှောင်အရေး ကူညီပေးနေရေ Tripati အဖွဲ့ဘက်က သိရပါတယ်။ စစ်ကော်မရှင်တပ်တိစွာ နိုဝင်ဘာလ အစောပိုင်းကစပြီးကေ သိုင်ချောင်း၊ ဂွတူနှင့် ရေနံတောင်ကျေးရွာတိကို ထိုးဖောက်လာစွာကြောင့် အနီးနားက ချောင်းဖျား၊ ချောင်းဝ၊ ချောင်းမြောင် စရေ ကျေးရွာပေါင်း 17 ရွာက ဒေသခံတိစွာ စံဘုတ်၊ စပါးထားနှင့် မန်းရပ်တိုက်နယ် ကျေးရွာတိဖက်ကို စစ်ဘေးတိမ်းရှောင်နေကြရစွာ ဖြစ်ပါတယ်။ လက်ရှိ စစ်ဘေးတိမ်းရှောင်လာခဲ့လူတိစွာ နေထိုင်ရေး၊ စားနပ်ရိက္ခာ၊ သောက်သုံးရေနှင့် ဆေးဝါး အရေးပေါ်အကူအညီတိ လိုအပ်နေရေလို့ Tripati အဖွဲ့ဘက်က သိရပါတယ်။ ယင်းအပြင် စစ်ဘေးတိမ်းရှောင်လာသူတိထဲမှာ မွေးကင်းစအချေတိနှင့် ကိုယ်ဝန်ဆောင်တိလည်း ပါဝင်နေစွာကြောင့် နို့မှုန့်၊ အနှိမ့်စရေ အချေအသုံးအဆောင်ပစ္စည်းတိ၊ ဆေးဝါးနှင့် ဖြည့်စွက်အစားအစာတိ လိုအပ်နေပြီးကေ အမျိုးသမီးတိအတွက်လည်း လစဉ်သုံးပစ္စည်းတိ လိုအပ်ချက်ရှိနေရေလို့ Tripati တည်ထောင်သူ ကိုပီတာက ပြောပါတယ်။ စစ်ဘေးရှောင်တိနှင့်ပတ်သက်ပြီး နိုင်ငံတကာအဖွဲ့အစည်းတိရဲ့ အကူအညီထောက်ပံ့မှု မရရှိရေအပြင် ဒေသတွင်းလူမှုအဖွဲ့အစည်း အကူအညီတိစွာလည်း နည်းပါးနေစွာကြောင့် စစ်ဘေးရှောင်တိစွာ အခက်အခဲများစွာနှင့် ရင်ဆိုင်နေကြရစွာပါ။ ကျောက်ဖြူမြို့နယ်မှာ တိုက်ပွဲဖြစ်ပွားမှုနှင့်အတူ စစ်ကော်မရှင်၏ ရီဘရင်၊ လက်နက်ကြီး၊ လေကြောင်း၊ ဒရုန်းစရေ ဝေဟင်တိုက်ခိုက်မှုတိ ပိုလုပ်လာစွာကြောင့် ဒေသခံတိမှာ အသက်အန္တရာယ် လုံခြုံမှုကင်းမဲ့နေကြရစွာ ဖြစ်ပါတယ်။ လက်ရှိ ကျောက်ဖြူမြို့နယ်မှာ ရေနံတောင်၊ မန်းပြင်နှင့် ချောင်းဖျားကျေးရွာအနီးတို့မှာ တိုက်ပွဲတိရှိနေမနာ စစ်ကော်မရှင်က မြေပြင်အင်အား အလုံးအရင်းအပြင် လေကြောင်းပစ်ကူတိကို အသုံးပြုပြီးကေ ထိုးဖောက်နေစွာ ဖြစ်ပါတယ်။ ကျောက်ဖြူမြို့နယ်မှာ စစ်ကော်မရှင်နှင့် AA တို့စွာ ဖေဖော်ဝါရီလကုန်ပိုင်းကစပြီး တိုက်ပွဲတိ ဖြစ်ပွားနေစွာ ဖြစ်ပြီးကေ တိုက်ပွဲတိကြောင့် လက်ရှိမှာ စစ်ဘေးရှောင်ဦးရေ 23700 ကျော်အထိ ရှိနေရေလို့ Tripati အဖွဲ့ရဲ့ အချက်အလက်တိအရ သိရပါတယ်။